ཚང་མ་ལ་ཇུ་ལེ། ང་ཏང་ཞི་བའི་མཆོད་རྟེན་ཡང་ན་ཤཱན་ཏི་སྟུ་པའི་ཨི་རྒྱབ་པོ་ལ་ཉེ་ཞའི་གཟིགས་ས་མཛད། དེ་ནས་ཡང་ཁྱིམ་སའི་རི་ཞིག་གྲུབ་ཨིན་འདུག། ཀ་ཙོགས་ཀ་ལས་པོ་ང་ཏི་མདུན་ལ་ཀ་ནས་ཀ་རུ་རི་ལུང་པ་ཚང་མའི་ནང་ཕང་འདུག་ཟེར་རིན་ཅིག་མི་འདྲ་མི་འདྲ་ཞལ་ལྟ་སལ་ཨིན་སྐྱོད་དེན་ཨིན་པིན། ཀ་ཟུག་བམ་གྷཊ་ཟེར་སའི་ན་ས་བོ་ན་ཨི་ཙམ་ཁྱིམ་ས་མང་པོ་ཡོད་ཁན་བས་ཏེ་བོ་ལག་མོ་ཅོས་སེ་ད་དེ་ནས་ཁྱིམ་ས་ཚང་མ་ཡང་སོ་སོ་ཇ་ག་ཞིག་ག་ཕེ་ས་ཞིག་ག་ཁྱེར་ཨིན་མོལ་ཨིན། དེ་ནས་ལ་དྭགས་སུ་པད་འཇིག་རྟེན་ན་ལྟན་ཅེས་ཀར་བོན་ནིའུ་ཊྲལ་ཅོ་ཨིན་ཟེར་ཨིན། ཡོད་པོ་ང་ཏང་ར་ཨིན་ན་མདུན་ནས་ཀ་ཨིན་ན་ཤཱན་ཏི་སྟུ་པ་ཞི་བའི་མཆོད་རྟེན་ནས་ཡོང་རྒྱབ་པའི་ཀ་ཨི་ཙམ་ཁྱིམ་ས་ཕངས་སེ་འདུག། ད་ཏེ་བོ་སྐོར་ཡངས་པ་ཅིག་པོའང་སྙད་བཏགས་ཉན་ཅེས་མི་འདུག། ཨི་བོ་དུ་ཞིག་ག་ཡུ་ཙོགས་ཀུན་རག་མ་རག་ན་ཏེ་ནས་བདེན་པ་རང་ཡང་ཏེ་ནས་ལྟ་ཅེས་ཤིག་དག་ས་ཀ་ཟུག་སྐོར་ཡངས་པ་ཀུན་ཤཱན་ཏི་སྟུ་པ་གཟིགས་ས་སྐྱོད་ན་ཨི་ཟུག་བཙོག་པོ་སོང་སེ་འདུག་ལེ་ན་ཟེར་ནས་བམ་གྷ་ཊ་ཁ་ཅིག་ལྟ་སྐྱོད་པའི་ཏེ་ན་ཙོགས་ཡང་ལྟ་ཆ་ཅེས་སེ་གནས་ལུགས་ཤིག་འགྱུར་རོག། ཏེ་ནས་དག་ས་ང་ཏང་ལི་ཝི་བལ་ལེ་ཟེར་ཁན་ནི་ན་ར་ཞིག་སལ་འདུག། ང་ཏང་འདུག་ཉན་ཅེས་སེ་ན་ས་ཁྲོམ་ཡོང་གོ་ཟེར་ནས་ཨི་ཟུག་ཆེན་ཀ་ནས་ཀ་རུ་སྐང་ཆད་ན་ཨི་གུན་ནས་ཐབས་ཤིག་རྒྱལ་ལེགས་བི་ཡ་མེད་ན་ཏེ་ནས་ཏན་ཏན་ལ་ཨི་ཁྲོམ་ཀུན་དུ་ཞིག་ག་མི་འདུག་ཉན་ཅེས་ཤིག་ཙམ་ཞིག་འགྱུར་ཨིན་ཧེ་བསམ་ཅེས་ཤིག་ཙོགས་ཤིག་མཐོང་འདུག། ཅི་ཟེར་ན་ཨི་ཙོགས་ལ་ཁྱིམ་ས་མང་པོ་ཕངས་པ་ཏེ་ནས་སྲང་ཁྱི་མང་པོ་གངས་པ་དག་ས་ཞུ་ཅེས་ལ་ཀ་ཀ་ཨི་ཀ་ང་ཏི་ཨིན་ན་རྒྱབ་པ་ཌིས་ཀོ་ཝེ་ལི་ཀ་ང་ཏང་ནོ་ནོ་ལེ་གུན་ནས་ཨི་བོའི་ཀ་ཏེ་ནས་སའི་ཀལ་ཧྲུལ་ཅེས་སེ་ཏེ་ནས་ཏེ་ཙོགས་ཐབས་སྣ་ཚོགས་ཤིག་མཛད་དེ་འདུག། ཏེ་ནས་ཏེ་བོའི་ཀ་ཁྱི་30 40་ཕྱོགས་ཤིག་ག་འགྲུལ་འདུག། མི་འགྲུལ་ཅེས་ལང་དཀགས་པོ་འདུག་ཞུ་རུག་སྐྱོད་པ་ཏན་ཏན་ལ་ཡུ་ཙོགས་སེ་སྐལ་ལས་ཀུན་ང་ཏི་མདུན་ལ་འདུག། ང་ཏང་རེ་བ་ཅོན་ཨི་སྐལ་ལས་ཀུན་ད་ཆེ་ཡ་མ་རྒྱ་སེ་སང་སྔན་ལ་ཏེ་ནས་ང་ཏང་ཁག་ཁུར་པ་ཚང་མའི་དཔོན་པོ་གུན་ནས་དབུ་སྐྱོང་གུན་ནས་ཨི་གུན་ནས་ཀ་ཐབས་ཤིག་ཕིན། ཚང་མ་ལ་ཇུ་ལེ། ང་ཞེ་ད་ལོ་3་སོང་ཡ་ལེ་ཀ་ནས་ལས་ཅོས་ཏེ་ལེ། ལེ་ཀིན་ང་ལ་ཅང་མེད་པིན་ལེ། ཅང་གང་མེད་པིན་ལེ། མ་ནེ་ཨེག་དམ་ཀི་ལིན་ཨེག་སེས་ཡོད་པིན་ལེ། ད་ཡུ་མ་ལབ་ལོ་1་ན་ཐོང་ཨིན་ཐོང་ཨིན་ཅིག་ནང་ཕང་ཆ་རུག་ལེ། ང་ཞ་མ་ལབ་ཨེག་ཅོ་ནང་ཀ་ཟུག་ཤེ་ཅོན་ལེ། མ་ནེ་ཐོང་ང་མི་རུག། ཀ་ཟུག་ག་ནམ་ཡོངས་ཏེ་ཕངས་སེ་སོང་ཅང་པ་ད་ཆ་མི་རུག་ཡ་ལེ། ཏེ་ནེ་ལན་པོག་ཅིག་གཉིས་ཤིག་ངའི་ཏེ་ན་ཁྱིམ་སང་ལོངས་པིན་ལེ། ཏེ་ནང་ནེ་ཕང་ཁན་མི་ན་ཅི་ཏོང་རིག་ཨིན་ཕོར་མེ་ཤན་རིག་ཐོབ་ཨིན་ན་བསམ་སྟེ་ལེ། ཏེ་ནེ་ཅི་ལོངས་པ་ཧོ་ཊེལ་རིག་འདུག་ལེ། ཏེ་ན་ཡ་ངའི་མིང་མི་ནན་ལེ། བཊ་ད་ཧོ་ཊེལ་གུན་ཡོངས་ཏེ་ཁྱིམ་སང་ཕངས་ཏེ་ཆ་རུག། ཏེ་ནེ་ཧོ་ཊེལ་གུན་ནི་ན་ད་ཝེཊ་ཝེསཊ་ཚང་མ་ཕངས་ཏེ་ཆ་རུག། ཀ་བེ་ཇ་སྟེ་ཁྱི་མ་མང་པོ་ཨེ་ཊྲེཀ་ཆ་རུག་ཡ་ལེ། ཏེ་ནེ་ང་ཞ་སྔ་མོ་གུན་ནི་ཀ་ལངས་ཟ་ནེ་ཁྱི་30་30་མ་ལབ་ཇུན་ཌི་ན་འགྲུལ་འདུག་ལེ། མ་ལེ་མཚན་ལ་གཉིད་བཏང་མི་ཅག་ཅེས་མ་པྲོབ་ལེམ་མང་པོ་འདུག་ལེ། མ་ལབ་པུ་ར་མེ་ནེཇ་ཅོ་རུག་བིལ་ཀུལ་ཡ་ལེ། ཀ་ས་ལེ། ཀ་ས་ཇུ་ལེ། ཐུགས་རྗེ་ཆེ། ཡ་ཐུགས་རྗེ་ཆེ་ལེ། ཇུ་ལེ། དག་ས་ང་ཞ་ཨི་ང་ཏང་ཏི་སུ་རུ་མཆོད་རྟེན་ནི་རྒྱབ་པའི་རིའི་མགོ་ནེ་ཨིན། ཏེ་ནེ་ཡོངས་སེ་ཤཱན་ཏི་སྟུ་པ་ཕྱོགས་ནེ་ཞི་བའི་མཆོད་རྟེན་ཕྱོགས་ནེ་ཡང་བཞུགས་སེ་སྐྱོད་ཉན་མོ། ཨི་ཁ་ཐོག་ཏེ་ནེ་ང་ཏང་ལ་དྭགས་པ་ཡང་ཁྱོག་ཐོང་ཁ་ཅིག་གིས་ཏེ་ནེ་སའི་ཀལ་མའུན་ཊེན་བའིཀ་ཏུལ་ཅེས་སི་ཀ་སྒྲིག་རིམ་ཅིག་ཁོང་ཨེག་ཊི་བི་ཊི་སྣ་ཚོགས་ཤིག་མཛད་དེ་འདུག། ཨི་ཀ་སྐྱོད་པ་ཏེ་ནེ་ཨི་གནས་སི་མིང་བོ་ལ་ཌིས་ཀོ་ཝེ་ལི་ཟེར་འདུག། སྔར་ལ་ཏེ་ནེ་ཨི་ཀ་ཡང་ཌིས་ཀོ་སལ་ཁན་ནང་མང་སེ་སྐྱིད་པོ་ཅོ་ཁན་མང་པོ་ཡོང་ངད་པིན་མོལ་འདུག། ཏེ་ནེ་ཏེ་སྟིང་ནེ་ཏེ་ནེ་ཁོང་ནེ་ཡུ་ཡང་རྩལ་ཡང་སེ་ཕི་ཡ་མ་བདེ་མོ་གནས་ས་ཞིག་མཛད་དེ་ཏེ་ནེ་ཡང་ཀ་ཟུག་ལ་དྭགས་སི་ནང་མའུན་ཊེན་བའི་ཀིང་སའི་ཀི་ལིང་གུན་པྲོ་མོཊ་ཅོ་ཅེས་ཡང་ང་ཏང་སྐྱེད་ལ་ཁྱོང་ཅེས་སི་ཀ་ཞལ་ལྟ་འགྲུལ་ལེ་ནོག། ཏེ་ཀ་ཏེ་ནེ་ཨི་ཀ་ཁོང་གཞོན་ནུ་ཁ་ཅིག་མ་ཆག་ལ་རང་ཤན་ཅིག་མཛད་དེ་འདུག། ལ་དྭགས་ལ་ན་ཏང་རི་ཡོད་དེ་ནོག་ཡ་ལེ། རི་ཡོད་པ་སང་ཚང་མ་སང་ཨེཌ་ཝན་ཊེཇ་ཆེན་མོ་རི་ཡོད་ཅེས་པོ་འདུག་ཡ་ལེ། མའུན་ཊེན་བའི་ཀིང་ཟེར་ན་པོ་རི་ཀ་ནེ་སའི་ཀལ་ཧྲུལ་ཅེས་ཡ་ལེ། ན་ཏང་ཏེ་ནེ་ཏེའོ་མན་པ་ཅིག་ཅིག་ད་ཏེ་རི་ནེ་ཕབ་ཅེས་པོ་སོང་ཡ་ལེ། ཅིག་ཅིག་ན་ཏང་མི་ལམ་མ་མང་པོ་འདུག་ལེ་ལ་དྭགས་ལ་ཡ་ལེ། མི་ལམ་མ་མང་པོ་སོང་པ་སང་ལེ་མི་ལམ་མི་ཕི་ཡ་ཚང་མ་སང་ཡུ་རྒྱལ་ལ་ཆ་རུག་ལེ། མའུན་ཊེན་བའི་ཀིང་ཅི་ཟེར་ན་ཕྱི་རྒྱལ་ལ་ན་ཏང་ཊྲེལ་ཟེར་འདུག་པ་ལེ། ཊྲེལ་རའི་ཌིང་ཟེར་འདུག་ཡ་ལེ། མ་ལབ་ན་ཏང་མི་ལམ་མི་ཀ་ནེ་སའི་ཀལ་ཁྲིད་དེ་སོང་སྟེ་ཧྲུལ་ཅེས་ལེ། ད་ཏེ་བོའང་མ་ཡོང་ཅེས་ཤ་ནི་ཊའིམ་ཨིན་ན་ཏུས་ཨིན་ན་མ་ཕེ་མས་ཆ་ཅེས་སི་ཟུག་འདུག་ཡ་ལེ། ད་ང་ཞེ་པྲོ་ཇེཀ་མ་མང་པོ་ཡོད་ཡ་ལེ། ཟུག་ཨིན་ན་ཅིག་ཅིག་ཌིས་ཀོ་ཝེ་ལི་བའིཀ་པཱརཀ་ཨིན་ནོག་ལེ། ཉམ་པོ་ངའི་ཀོན་ཛར་ཝེ་ཤན་ཨོཕ་ཊྲེལས་ནང་པི་རི་ཛར་ཝེ་ཤན་ཨོཕ་ཊྲེལས་སི་ཀ་ཉམ་པོ་ལས་ཅོ་ཅེས་སི་བསམ་པ་ཨིན་ཡ་ལེ་དག་ས་ལེ། ད་ཏེའོ་ཅི་ནོག་ཟེར་ན་ལེ། དག་ས་ན་ཏང་ཡུལ་མ་མང་པོ་ནོག་པ་ན་ཏང་ལགས་ལ་ལེ། སྔན་ལ་མི་ལམ་རྐྱང་ཀ་ནོག་ལེ། རོཌ་ཡོད་དེ་ཨིན་མ་ནོག་བིལ་ཀུལ་ལེ། ད་དག་ས་རོཌ་ལེབ་ཨིན་ལེབ་ཨིན་ཅིག་ན་ཏེ་མི་ལམ་ཚང་མ་ཅག་གན་ཆ་རུག་ཡ་ལེ། པྲོབ་ལེམ་ཅིག་ཅིག་ཏེ་འདུག་ལེ་ངའི་ཕྱོགས་ནེ་ཡ་ལེ། ད་ཏེ་ན་མི་ཨིན་ན་ཟེ་མི་ཞིག་ཐོག་ནེ་ལྟས་ཏེ་གེ་ན་ཅང་པྲོབ་ལེམ་ཅིག་མི་རག། ཏེ་ན་བིལ་ཀུལ་ཅང་པྲོབ་ལེམ་མི་རག་ཡ་ལེ། བཊ་ན་ཏང་མའུན་ཊེན་བའི་ཀིང་ཟེར་ན་པོ་ད་ཏེ་ཊྲེལ་བོ་ཡོད་ན་ཏེ་ཝི་ལེཇ་ཕི་ཡ་ཨིན་ཀམ་ཇེ་ནེ་རེ་ཤན་ཅིག་འདུག། ཚང་མ་སང་ཨིམ་པོར་ཊེནཊ། དག་ས་ན་ཏང་མར་ཁ་སྤེ་ར་བཏང་ན་ཊྲེ་ཀིང་སྔན་ལ་མ་དྲག་པོ་འགྲོ་ལ་རྒྱག། 80s 90s ལེ 2000s early 2000s ད་ལེཊ་ 2010 ནེ་སྟིང་ནེ་ཏེ་ཀ་རོཌ་ཀོན་སི་ཊྲག་ཤན་ཤུ་རུ་སོང་སྟེ་ནོག་ལེ། ཊེ་ཀིང་ཨང་ཀམ་སོང་སྟེ་ནོག། ཊེ་ཀིང་ངི་ཌུ་རེ་ཤན་ཨང་ཀམ་སོང་སྟེ་ནོག། མི་གུན་ན་ཨིན་ཀམ་ཨང་ཡོང་ཀམ་སོང་སྟེ་ནོག་ཡ་ལེ། ད་ངའི་ཟུག་པོ་མུ་དཱ་ཨི་ཟུག་ཨིན་པ་ཡ་ལེ་ཞང་ལེ་ཀི། ད་ན་ཏང་ཨི་ཟུག་པོ་མི་གུན་ན་གའོ་པང་ན་ཟེར་ན་ཀི་ཉེ་ཞ་རོཌ་མི་གོས་ཟེར་ན་ཏེའང་མ་ཕན་ལེ་བིལ་ཀུལ་ལེ། ཅི་ཟེར་ན་ཨིཊས་ཏེའོ་ཕེར་སོང་མ་སོང་ལེ། ཁོང་ནི་ཕེར་བིལ་ཀུལ་ལེ། ཁོང་ནང་རོཌ་གོས་ཁོང་ནང་ཨི་ལེག་ཊྲི་སི་ཊི་གོས་ལེ། བཊ་ད་གོ་ཝར་མེནཊ་ཏེ་ཟུག་ཞིག་ཅོ་ན་ཀི་ཊྲེལ་བོའང་ཀོན་སརབ་ཆེད་ཉམ་པོ་རོཌ་ཨང་ལེབ་ཨིན་ཡ་ལེ། ཏེ་ནེ་ཉིས་ཀོ་ཏེ་ན་བེ་ལེནས་སོང་སྟེ་ཏེ་ཊྲེལ་བི་ཀ་ནེ་ཀའོ་མ་ནེ་མི་རབས་མང་པོ་ནེ་ཕར་ལ་ཏེ་ཀ་མི་འགྲུལ་ལ་ཀྱག་མི་འདྲ་མི་འདྲ་ཡིན་ན་རུང་སུ་ཀྱག་ལེ་འགྲུལ་ལ་ཀྱག་ཏེ་ཀ་ཏེ་ཚང་མ་མ་ནེ་སྟོར་རིན་སོང་སྟེ་ནོག་ཡ་ལེ། ཏེ་ཟུག་ཚང་མ་ཨ་གར་ཏེ་ཊྲེལ་བོ་ཀོན་སརབ་ཅོ་ཉན་ན་ཏེ་ཊྲེལ་གུན་པྲི་སརབ་ཅོ་ཉན་ན་ཨིན་ཀམ་ད་ཨིན་ཀམ་ཇེ་ནེ་རེ་ཤན་སོང་སྟེ་ནོག། ཉམ་པོ་ཀལ་ཅར་ནང་ཏེ་ཚང་མ་ཉམ་པོ་ཀ་ནེཀ་སོང་སྟེ་ནོག་ལེ། ངས་ཏེ་ཟུག་ཞིག་བསམ་མ་རག་ཡ་ལེ། བ་ཀི་ངའི་ཌིས་ཀོ་ཝེ་ལི་བའིཀ་པཱརཀ་ཨིན་ནོག་ལེ། ཡུ་མ་ལེ་ཨིན་ཌི་ཡ་ན་ཨིན་ན་མ་ནེ་ཡོད་དེ་ཨིན་མ་ནོག་ཡ་ལེ། ཀ་ཀ་ཉེ་རང་ཇེ་ནུ་ཨིན་ལི་ཀ་ཡོངས་ཏེ་པྲེག་ཊིས་ཅོ་ཨིན་ལེ། ཨ་ལག་ཨ་ལག་སི་ཊའིལ་ལེ་རའི་ཌིང་ཅོ་ཉན་ཨིན་ཡ་ལེ། ཏེ་ན་ཨེ་ཕི་ཡན་ཡུ་མང་ཆེ་ཏེ་ན་ངའི་ཟུག་པོ་མེན་མོ་ཊོ་ཏེ་ན་ཨིན་ཀི་ལའིཀ་ཚང་མ་ཨེག་སེ་སི་བལ་ཆེན་ལོ་ཀལས་གུན་ན་སི་པེ་ཤ་ལི། ད་ན་ཏང་ལ་དྭགས་ལ་ཨིན་ནོག། ད་ཇེ་སེ་ཀི་ན་ཏང་རྒྱ་གར་པ་ཨིན་ནོག་ལེ། ཁོང་ན་ནེ་རྒྱ་གར་ནེ་ཊའིམ་ཊི་ཀེཊ་ཁར་ཆ་ཅོས་སེ་ལ་ད་ལྔ་དྲུག་གི་ཀ་དུག་སེ་ཆ་ཅེས་སི་ཟུག་པི་ལེན་ནོག་དུག། ད་ཀི་ང་ཞ་མའུན་ཊེན་བའིཀིང་ལོབས་ཨིན་རག་ཟེར་ཏེ་ལེ། ཏེ་ན་ཙོགས་ལ་ལོ་ཀལ་ཕྲུ་གུ་ནང་མ་ཨེག་སེ་སི་བལ་ཆ་ཅེས་ནོག་ལེ། ཨི་ཇ་ག་ཡོང་ཅེས་ཤ་ནེ་ཊའིམ་ཨིན་ན། ལོ་ཀལ་ང་ཏང་ལ་དྭགས་པ་ཕྲུ་གུ་རིག་ནོ་ནོ་ལེ་ནོ་མོ་ལེ་རིག་ཨི་ཀ་སྐྱོད་དོ་མི་དུག་ཉེ་ཞ་ག་ནེ་ཨི་ཙོགས་ ཡོང་དུག་ཡོང་དུག་ལེ། བིལ་ཀུལ་ཡོང་དུག་ལེ། ད་དག་ས་ང་ཞའི་ཨོ་ཕི་ཤལ་ལི་སི་ཊཱཊ་ཅོ་མ་ཅོན་ལེ། ང་ཡ་རང་ད་ཅི་ཟེར་ནོག་ང་རང་ཏེ་ཀོ་ལི་ཕི་ཀེ་ཤན་གོས་ས་ནོག་པ་ཡང་ལྷ་པ་ལང་ཧ་ལ་ལེ། ད་ཏེ་ཚང་མ་མེད་དེ་ནོག། ད་ཨིན་ཕིའུ་ཅར་ང་ཞའི་ཏེ་ཨིན་སི་ཊྲག་ཊར་ཁྱོངས་ཏེ་ག་ཟུག་པྲོ་པར་ལི་ལབ་པའི་ཏེ་ཚང་མ་ཅོ་ཅེས་ན་ལེ། ཅི་ཟེར་ན་ཚང་མ་སང་ཨིམ་པོར་ཊེནཊ་པོ་རྒྱ་གར་རི་ན་སི་པེས་པོ་མི་རུག་པ་ལེ། ཚང་མ་ཅོ་ཅེས་སེ། ཏེ་ནེ་མའུན་ཊེན་བའིཀིང་ཟེར་ན་པོ་ཙེག་ཇ་ག་ཆེ་ཡ་རིག་གོས་དུག་ཡ་ལེ། ཏེ་ཇ་ག་ཨི་ཇ་ག་ཏེ་ན་ཕི་ཡ་པར་ཕེཀྚ་དུག་ལེ། མ་ལབ་ཅི་ཚང་མའི་ཕི་ཡ་ཡ་ལེ། ཀ་ས་ལེ། ང་ཞའི་ཡུ་ཀིག་སི་ཊཱཊ་ཅོ་ཅེས་ཕི་ཡ་གོ་ཝར་མེནཊ་ཀ་ནེ་མ་སཔོར་ཊ་རྒྱལ་ལ་ཐོབ་ཡ་ལེ། ཡུ་ 2019 ཨིན་པིན་ཀ་ཟ་ནེ་ཡུ་ཊི་ཊུ་རི་ཛམ་མེད་པིན་ལེ། ཇམ་མུ་ཨེན་ཀ་ཤི་མིར་གོ་ཝར་མེནཊ་ཡོད་པིན་ལེ། ཏེ་ནེ་ཀ་རིག་འཛིན་བསམ་འཕེལ་ཡོད་པིན་ལེ། ཏེ་ཟ་ནེ་ན་ཏང་ཨི་སྟིང་ནེ་ 2020 ན་ལེ། ཏེ་ནེ་ཁོང་ནེ་ཕྱོགས་ནེ་ཧེལཔ་ཐོབ་ཡ་ལེ། ལེ་ཀིན་ཏེ་ཟུག་ད་ངས་ཟེར་ཅེས་སི་དོན་དག་པོ་ཏེ་ལེ་ཀི་མ་ལབ་ཨི་ཙོགས་སྤོར་ཊི་ཅིག་ཊྲེལ་ནེཊ་ཝརཀ་ཅིག་བིལཌ་ཅོ་ན་ང་ཞ་ཨིན་ཌི་བི་ཇུ་ཨལ་གཉིས་གསུམ་ཅིག་ཡ་མ་ནེ་མི་གཉིས་གསུམ་ཅིག་ཅོས་ཟེར་ན་མ་ནེ་པོ་སི་བལ་མི་རུག་ཡ་ལེ། ཨིན་ན་སི་ཊེཀ་ཧོལ་ཌརས་མང་པོ་ཡོང་སོག་ལེ། ངེ་རང་གའོ་པ་ཇེ་སེ་ཀི་ཡུལ་ཨིན་ན་ཊྲེལ་ཅིག་ཅོ་ཨིན་ཟེར་ན་སི་ཊེཀ་ཧོལ་ཌརས་ཡོང་ཅེས་མ་ཟ་རུ་རི་དུག་ཡ་ལེ། ཏེ་ནེ་སཔོར་ཊ་ཨོཕ་ཀོརས་གོ་ཝར་མེནཊ་ཀ་ནེ་གོས་སོག་ལེ། ཅི་ཟེར་ན་ཡུ་མ་ནེ་ཀླིན་ནང་གྲིན་ཨེཌ་ཝེན་ཅར་བེསཌ་ཟོ་ཨིན་ན་ཕིའུ་ལི་ཟུག་མ་ནེ་ཡོད་མེད་ཀྱག་ལེ། ཡོང་ཅེས་ཤ་ནེ་ཟུག་ན་ཧེལཐ་དང་ཨོཕ་ཀོརས་ལའིཀ་ཧེལཐ་དང་རྒྱལ་ལ་ཆ་ནོག་ལེ། ཡུ་ཙམ་ཅིག་ཧྲུལ་ནང་ཡ་ལེ། ཏེ་པྲུ་ཝན་ཨིན་ནོག་ལེ།